ନୃସିଂହ ହେଲି ରେ ହିରଣ୍ୟକେଶୀ ଥିଲି। ବହୁ। ତମେ କାହିଁ ଡରୁଛ ଶଳା? ଆମେ ଡରୁ, ଚିରୁ ଚିରୁ ଫାଡୁ। ତମେ ଚିରିଗଲା, ଲାଗେ। ମୁଇଁ ସେ ସଖା। ଏ ସତ୍ୟ ଯୁଗେ ମୁଇଁ ନୃସିଂହ ହେଲି ହିରଣ୍ୟକେଶୀ। ଏଥର କହିଲା ସତ୍ୟ ଆଉ ତ୍ରେତୟା। ଆସିଗଲା ଦ୍ୱାପର। ଦ୍ୱାପର ଯୁଗରେ ଫେର କାଣା ହେଲା ଜାଣିଛ? କାଣା ହେଲା ହୋ? ଏ ଦେବକୀ ମୋ ମାତା, ବସୁଦେବ ପିତା ନାମ ମୋର। ପୀତବାସ। ପୀତବାସ ସଦା ପୀତବାସ। ଏଟା ପାଗଳା ଘର ସାର୍ କହିଲେ। ପୀତବାସ। ପୀତବାସ। ଦେବକୀ ମୋ ମାତା, ବସୁଦେବ ପିତା ନାମ ମୋର। କାଣା ଯେ ଡରୁଛ ବୋ? ହଁ, ହଁ। ଭଗବାନ ଲାଗେ ତୁମ କରି ଗଲେ, ତମେ କାହିଁ ଡରୁଛ? ପୁତନା କହି ଆସ। କାଁ ଅସୁବିଧା ହେଲା? ଝାଡ଼ି ଧରେ ପେଟେ ପେଟେ ପୁତନା ମରିଗଲା। ହୋ, ହୋ, ପେଟେ ପେଟେ ଭୁସି ଦେଇ ପୁତନା ମରିଗଲା। ମୋର ଜନ୍ମ ହେବା 3 ଦିନ ହଉଥିଲା। କେତେବେଲେ ମୁଇଁ ଝାଡ଼ି ଧରେ ପାନି ଯେ ପୁତନା ଭୁସି ଦେଇ ପୁତନା ମରିଗଲା। ପୁତନାକେ ମୁଇଁ ଥୁତନା ଥି ମେଲିଥିଲି ସଖା। ଦୁଷ୍ଟକେ ଦମନ, ସନ୍ତକୁ ପାଳନ। ଏ ଦେବକୀ ମୋ ମାତା, ବସୁଦେବ। ବେଲେ ଆଗ୍କେ ଟିକେ ଗତି କର। ମୁଖରେ ହେବା। ବେଲେ ଆଗ୍କେ ଯିବା ଅଛେ। କେନି ସେ ଆମର ଡିଷ୍ଟ୍ରିକ୍ଟ ହେଲା ବଲାଙ୍ଗୀର। ବଲାଙ୍ଗୀର ଡିଷ୍ଟ୍ରିକ୍ଟ ସପ୍ତଗିରି ସେ ଦେଖାମା। ସାମନେ ଟିକେ ଧରବ। ହାୟ ରେ, ଜିଲ୍ଲା, ଜିଲ୍ଲା, 13 ଜିଲ୍ଲା, ବଲାଙ୍ଗୀର ଜିଲ୍ଲାର ପିଲା। 13 ଜିଲ୍ଲା ଏଠାକୁ କହୁଛି। କାହିଁ ହୋ? ଏଟା ଜିଲ୍ଲା ବୋଲଲା ନା, 30, 30। ଓହୋ, 30 ଜିଲ୍ଲା ହେଲା ନା, ଛୋଟ। ଯେନ୍ ଟାଇମରେ 13ଟା ଜିଲ୍ଲା ଥିଲା, ସେ ଟାଇମରେ ଆମର ଗୁରୁମାନେ ଗୀତ ବାନ୍ଧିଥିଲେ ଡିଷ୍ଟ୍ରିକ୍ଟକେ ନେଇ। ହଏ। ବୋଲେ ଏହା 30 ହିସାବେ ଯିମା। ହଁ, ସେ କେତେ? ଆରେ ଜିଲ୍ଲା, ଜିଲ୍ଲା, 30 ଜିଲ୍ଲା, ବଲାଙ୍ଗୀର ଜିଲ୍ଲାର ପିଲା। ଆରେ ଜିଲ୍ଲା, ଜିଲ୍ଲା, 30 ଜିଲ୍ଲା, ବଲାଙ୍ଗୀର ଜିଲ୍ଲାର ପିଲା। ଦେଶ ଦେଶ ବୁଲି ବୁଲି, ଦେଶ ଦେଶ ବୁଲି ବୁଲି, ଦେଶ ଦେଶ ବୁଲି ବୁଲି, ବିଦେଶ ମଧ୍ୟ ଗଲା। ଆରେ ବଲାଙ୍ଗୀର ଜିଲ୍ଲାର ପିଲା। ଆମର ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର। ହଁ, ହଁ। ବଲାଙ୍ଗୀର ଡିଷ୍ଟ୍ରିକ୍ଟର 17 ଜିନିଷ କାଣା ଜାନିଛ? ହଁ, 17ଟା। ସେ ଜିନିଷକେ ସବୁଆଡ଼େ ଜାନିଛନ୍ ହୋ। କାଣା ହୋ? ବଲାଙ୍ଗୀର ଜିଲ୍ଲା ଦେଖ ହୋ ହରିଶଙ୍କର। ଆମର ଡିଷ୍ଟ୍ରିକ୍ଟର 17 ଜିନିଷଟା ହେଲା ବଲାଙ୍ଗୀର ଡିଷ୍ଟ୍ରିକ୍ଟର ହରିଶଙ୍କର। ଆର୍ ନୂଆପଡ଼ା ଡିଷ୍ଟ୍ରିକ୍ଟର 17 ଜିନିଷଟା ହେଲା ନରସିଂହନାଥ। ଆଚ୍ଛା। ଯେତେ ବି ତୀର୍ଥ କରି ଯିବ ସଖା, ହଁ। ହରିଶଙ୍କର ନରସିଂହନାଥ ନି ଗଲେ ପୁଣ୍ୟ ନିଶେ। ବଲାଙ୍ଗୀର ଜିଲ୍ଲା ଦେଖ ହୋ ହରିଶଙ୍କର, ଲିଙ୍ଗ ଫୁଟିଛନ୍ତି ହର ପର୍ବତ ତଳରେ। ଚାରିଆଡ଼େ ପର୍ବତ ଦେଖିଲେ ହେବ ଚକିତ। ସବୁଆଡ଼େ ଡହ ଡହ ଲାଗୁଛେ ରେ ପରିଷ୍କାର। ଖଳ ଖଳ ବହୁଛେ ଝରଣା ନାଲା। ହାୟ ରେ, ବଲାଙ୍ଗୀର ଜିଲ୍ଲାର ପିଲା ବୁଲୁଛେ। ଗୁରୁମାନେ ବି ଜାଣନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ଅଛନ୍ତି। ଓହୋ, ମତେ କହିବାକୁ ମାଡ଼ଇଲାୟ। ଓହୋ, ମତେ କହିବାକୁ ମାଡ଼ଇଲାୟ। ଏମନ୍ତ ବିଚାରିତ ବାଦିରାଜ ଦୂତୀ ମହେଶ୍ୱର। ଆସ ଆସ ସହିତ ପ୍ରସାଦ ମୁହିଁ ଦୂତୀ କାମ ଶୟନୀ ଗୋ। ହେଲେ ରବି ବଇ ଗୋପ। ଏକଲାରେ ଭେଟଲା ବେଲେ ଦୂତୀ ହଉଛନ୍ ଛୁଆ ଦିନର ସାଙ୍ଗ। ପ୍ରଧାନ ଭକ୍ତ ହଉଛନ୍ ଦୂତୀ। ଦୂତୀ ଏକା ମନ କଥା ବୁଝି ପାରସନ୍। ଦୂତୀ। ଏ ଦୂତୀ ଏନ୍ତା କିଛି। ତମେ ଆର୍ ଗୁରେ ଗିଆ ଗୁଲା ଫୁଲ ଫୁଟି ଦିଶୁଅଛେ। ଗିଆ ଗୁଲା ଫୁଲ ଫୁଟି ଦିଶୁଅଛେ। ଏ ସମାଜ ପରାରେ, ପରାରେ, ହାୟ ଗୋ ଆସ ଦୂତୀର। ହାୟ ଗୋ ଆସ ଦୂତୀର। ପରାବଳିଟା। ହଁ। ହେ ପରାବଳି, ହେ ପରାବଳି, ତୁମରି ଯେ କହି ଦେଖ। ଧନ୍ୟବାଦ। ହରି ବୋଲ। ବୋଲେ ପ୍ରେମ ସେ। ହରି ବୋଲ। ବୋଲେ କେନ୍ତା ଶୁନି ଆଲି ହୋ ଦୂତୀ? କେନ୍ତା ହେ ଦୂତୀ? କେନ୍ତା ସେ ଆଲି? ପୁରା ଆରକୁଟି ମୁରକୁଟି ହେଇ ବାହାରିଲା ଯେ। ଓହୋ, କୃଷ୍ଣଙ୍କ ଚିନ୍ତା ଦୂତୀ। ଗୁହେ ଜାନେ। ଗୁହେ ନାଇଁ ହୋ, ଗୁହେ ମାନେ ଘରେ ଥିଲେ ଜାନବେ। ହଁ। ଲଢ଼ିକି ଗୋଟେ ଆପଣ ମାନେ ଟଣ୍ଟି ଶୁଖି ଯିବା, ଦୂତୀ ନି ଆସ। ସେଟା ହେଇ ପଡ଼ିବ। ଏକ ମନ। ଏକ ଚିତ୍ତ। ଏକ ନଜରେ ଦୂତୀକେ ସ୍ମରଣା କର୍ମା। ହୋଏ, ହୋଏ। ତାପରେ ଦୂତୀ ଆଇବେ। ହୋଏ। ଶୁଣ ତ ସଖା, କୃଷ୍ଣ ବେଳା କେତେ ଟଙ୍କା ଦେଇଛନ୍? ଆମର ସୁଟିଂ ବାଲା। ହଏ। କାଣା ସେ ବୁଝଛ? ସେମାନକେ ଆମେ ଆଶୀର୍ବାଦ ଦେମା କେଁ? ନାଇଁ। ହେଲେ ସେ ମା ଦୁର୍ଗା ଦକ୍ଷିଣ କାଳୀ ରହବା, ତିଷ୍ଠତି ମହାଦେବ ବାବା ଚାରି ଶମ୍ଭୁ। ହଁ। ତାଙ୍କର ସହପ୍ରେମ କୃଷ୍ଣ ଭଗବାନ ଧନ୍ୟବାଦ। ହରି ବୋଲ। କୃଷ୍ଣ କଳାଟାକେ ମୋର ଧନ୍ୟବାଦ। ହରି ବୋଲ। ବୋଲେ ପ୍ରେମ ସେ। ହରି ବୋଲ। ବୋଲେ କେନ୍ତା ସେ ରଖମା ଜିନିଷ? ଏକ ମନ। ଏକ ନଜରେ ଦୂତୀକେ ସ୍ମରଣ କଲେ ଭକ୍ତ ଶୁଣିବେ, ନହେଲେ ତୁମ କରିଦେବେ। ଠିକ୍ ବା। ବୁଢ଼ା ବୁଢ଼ୀ ହେଲେ। ବୁଢ଼ା ବୁଢ଼ୀ। ଆରେ ସେବିଥିଲି ମଙ୍ଗଳାକୁ ଗୋ, ସେବିଥିଲି ମଙ୍ଗଳାକୁ। ତାର ପାଇଁ ଦିବାନିଶି ଗୋ, ତାର ପାଇଁ ଦିବାନିଶି ବସିଲଣି, ପୂଜା କରି ବସିଲଣି। ପୁରା ହୋଲ୍ ଗୋଟା। ଶୁଣ ତ। ପାଲିଶ ତ କରତି। ହେଲେ ମୋର୍ ବସବାର୍ ବେଲା ଗୁଟେ ଜିନିଷଟେ ଦେଖବାର୍ କେ। ହେଟା ଗୁଟେ ଇହା ଦେଖି ଆସ ହୋ। ଏ ଫୁଲଟେ ଫୁଟିଛି ଯେ, ଏ ଫୁଲର ମଝାତେ ଏଟା କାଣା ଗୁଟେ ହୋ? ଏ ଫୁଲକେ ଘେ ହଲେଇ ଦଉଛେ, ଇଆଡ଼େ ଘେ ଝୁଲେଇ ଦଉଛେ, ଏ ଫୁଲକେ କେନେ ଲାଲା ବେଲା କରୁଛେ, ଏଟା କାଏଁ ଜିନିଷଟେ ହେଟା? ହେଟା କମଳ। ଓହୋ, ରସ ଚୁମବାର୍ ଲାଗି ଏ ଫୁଲର ମଝାତି ବସିଛେ। ଆର୍ ଫୁଲକେ ହେଡ଼େ ଲାଲା ବେଲା କରୁଛେ। ଆମର ଦୁତିଆ ହେଲେ ବି ମୁଇଁ ହେନ୍ତା ଲାଲା ବେଲା। ରଙ୍ଗେ ଆର୍ ହେନ୍ତା କରମି, ଦୁତି ହେଲେ ହେନ୍ତା ଲାଲା ବେଲା କରତି, ଆର୍ ମନର କଥା କହି ପାରତି। ହେ ଦୁତି ନେ ଆଜ୍ ଭମର ଦେଖିକରି ଆମର କମେଣ୍ଟ ପାସ୍ କରୁଛେ। ଇଆଡ଼େ ବି ଏଇଟା ଭମର ତିନିଟା ବସିଛେ। ଭମର।